ມື້ນີ້ປິດຮ້ານ ໄດ້ໂອກາດ. ດອກຝຣັ່ງ ດອກສາບເສືອ ເຈົ້າຮູ້ບໍ່ ຊິໄປເຮັດຫຍັງນະ? ເອົາໄປຕົ້ມກິນ. ມາເກັບເອົາດອກສາບເສືອໄປຕົ້ມກິນ. ຕົ້ມບໍ່ຂິວເດີພີ່ນ້ອງ ຫອມ. ຕົ້ມໃສ່ກັບໃບເຕີຍ ຕົ້ມກິນເປັນຢາ. ໃຜບໍ່ເຄີຍກໍລອງເບິ່ງຊະເດີ. ອັນໃດວ່າເປັນສະໝຸນໄພກິນເບິດ. ແຕ່ກິນ ເຮົາກໍບໍ່ໄດ້ກິນຕະຫຼອດເນາະ ກິນປ່ຽນສະຫຼັບກັນກິນ.